민글라바. 나가 자, 우리 합심해서 한번 기도합시다. 저는 이어서 수당치 아트루가 수당치 아바서 자, 우리의 기도의 망대를 통하여서 미얀마 135종족에 그리스도의 빛이 임하도록 기도하시고, 저는 수당치의 긴 미었어 앞신 수당치 앞신 마비테마 알린고 톤에 나세 포트 그도의 알린 톤에 나세 포트 수당야 어, 오늘 말씀을 통하여서 우리 미얀마를 넉넉히 살릴 수 있는 주님이 원하시는 제자의 그릇으로 준비될 수 있도록 기도합시다. 아티니 에웅리인데 앞신 마비고 어때 신세로 이네 피아트킹가 베로무제 되게고 스마라 드비도 명냐사고 저는 하 무토네요 수당차 자, 오늘 세우신 우리 장성도 목사님 성령 충만을 위해서 우리 다 같이 기도하겠습니다. 아티니 누구바다 보잉가 베메사 장성투 어때 나시로 보니도 에드고전에 비와세 포트 수당배요 하나님 아버지 감사합니다. 오늘 또 미얀마 복음화를 위하여서 전도학교를 열어주신 것을 감사합니다. 이 시간 우리의 기도의 망대를 통하여서 미얀마 135종족에 그리스도의 빛이 임하게 도와 주시옵소서. 흑암이 떠나게 도와 주시옵소서. 예배하신 제자의 문이 열리게 도와 주시옵소서. 오늘 우리 말씀 듣는 모든 제자들이 미얀마 135종족을 넉넉히 살릴 수 있는 주님 마음에 합한 그릇으로 준비되어질 수 있도록 축복하여 주옵시고, 오늘 세우신 우리 장수 목사님에게 성령의 충만함을 주셔서 하나님의 시대적인 언약이 선포되게 하시고, 주여 하나님의 언약이 성취되는 응답을 보게 하옵소서. 시종을 주께 타옵고 예수 이름으로 기도합니다. 아멘. 자, 우리 하우 목사님 대표 기도해 주시기 바랍니다. 사호가 수당배 말 수당양 대신어무도 받겠습니다. 파피아신 다이도 이 떡자니 둘레 지주로 다 침원자바이 살아계신 하나님이 예배해 주신 오늘 감사드립니다. 구로디 위님야고 치도 파야피도 장래 지주 된자바이 주님이 이 영혼들을 사랑하신 주님인 것을 감사합니다. 이니 구로 파피아드킨 시아장 아필레 구로의 지침이다 자미 피도 정공로 침원자바이 오늘도 장성대 목사님을 통해서 주님의 사랑에 대한 복음이 우리가 듣습니다. 투드비치노로 나트세네도 તબેરોમ્યા આપી 이 때야 동성아묘도 범아비 노타즈야 장 노kappaddom야 피시로무바 특히 미얀마 135개 종족에 이 복음 운동이 일어날 수 있는 이 제자들을 일으키는 말씀가 되게 하옵소서. 우상피도 시아신네 바다ပြန်피도 시아몽몽마사유에 그로파야 온라인미야 그로파피야드킨 미미야마사유 상샤오피로무바파 지도해 주시는 신대주 목사님과 통역자 홍반에게도 하나님 그리고 우리가 쓰고 있는 모든 통치 인터넷에게도 하나님께서 축복하여 주시옵소서. 사레송 따시노위노 파야 우상가온지ပေးပါမည်ကြောင်း 예수 그리스도 나마 드바디다미뷸레 수당세가 나자바이 파피아신 처음부터 시작부터 끝까지 하나님께서 인도하여 주시옵시기를 원하고 예수 그리스도 이름으로 기도합니다. 아멘. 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 자, 이제 우리 장성도 목사님 나오실 때 오른손 들어 그리스도 이름으로 환영합시다. 那抓来的卡嘛，只能来过边嘛，是要就是这样。 그리스도. 반갑습니다. 그리스도. 뒤에 한번 봐래. 그래도 봐. 네, 반갑습니다. 뒤에 한번 봐래. 오늘은 현장 복음 메시지 5과 예수 그리스도의 부활입니다. 이니 순간을 따나고 에윙글리 드린스가 예수 그리스도의 신변 참여 신수는 그보다 검습이 봐래. 고린도전서 15장 3절에서 4절까지만 3절, 4절 두 절을 한번 읽어주시죠.
고린도 버트마서서အခန်းကြီး15အပိုက်ငယ်3ကနေ4ပဲဖတ်ပါမယ်ငါဒီကိုယ်တိုင်ခံယူသည့်အတိုင်းတင်တို့အားရှေ့ဦးစွာအပ်ပေတော်အကြောင်းအရာဟူမူကားခရစ်တော်ဒီကျမ်းစာလာသည့်အတိုင်းငါတို့အပြစ်ကြောင့်အတေခံတော်မူ၍တကြိုခံပြီးမှကျမ်းစာလာသည့်အတိုင်း3ရက်မြောက်သောနေ့၌ထမြောက်တော်မူ၏အာ 네, မင် 예수님은 성경대로 죽으시고 성경대로 부활하셨습니다. ယေရှုခရစ်တော်ဆင်ကတော့ကျမ်းစာလာတဲ့အတိုင်းအသေးခံတော်မူပြီးကျမ်းစာမှာဖော်ပြထားခဲ့တဲ့အတိုင်းရှင်ပြန်ထမြောက်တော်မူခဲ့ပြီ 그러나 부활해서 끝나면 우리와 전혀 상관이 없어요. တကယ်လို့တာလင်ဒီလိုမျိုးရှင်ပြန်ထမြောက်ရှင်အထက်မှာတာလင်ပြီးဆုံးသွားတဲ့ဆိုရင်ကတော့ကျွန်တော်တို့နဲ့ဘာမှမသက်ဆိုင်တဲ့အရာနဲ့တူတယ် 부활하신 주님은 지금 하늘 보호자에 계시면서 지금 성령으로 우리와 함께 계십니다. ဒီရှင်ပြန်ထမြောက်လာတော်မူတော့ခရစ်တော်ဆိုရင်ကကိုရရှင်ဆိုရင်ကတော့သူဟာကောင်းကင်ပလင်လက်ဖျားခင်လက်ရပဲမဲ့ထိုင်တော်မူပြီးမှအခုကျွန်တော်တို့နဲ့အတူတူရှိနေပါတယ် 어, 부활하신 주님이 2000년 전 마가다락방에 역사하셨잖아요. 성령으로. ဒီနေ့ရှင်ပြန်ထမြောက်ခဲ့တော်မူတော့ထိုတခင်ယေရှုဆိုရင်ကတော့လွန်ခဲ့တဲ့နှစ်ပေါင်း2000ကျော်မှာဒီနေ့မကုအထက်ခန်းထဲမှာတန်ရှင်တော်ဝိညာဉ်တော်အပြင်သူဟာအမှုပြုခဲ့တယ် 그 성령으로 역사하실 때 방언이 나오고 예언이 나왔습니다. တန်ရှင်တော်ဝိညာဉ်တော်ကအမှုပြုတဲ့အခါမှာဆိုရင်ကတော့အခြားသောဘာသာစကားတွေ prophet ပြုချက်တွေထွက်လာခဲ့တယ် 3천 제자가 일어났습니다. တပိတော့အယောက်3000ကနူးထလာခဲ့တယ် 자, 그러나 그 마가다락방에 없었던 바울에게 사도행전 19장에 보면 똑같은 역사예요. အဲ့ဒီမကုအထက်ခန်းထဲမှာမရှိခဲ့တဲ့တမန်တော်ပေါလုရဲ့ဘဝအတ္တထဲမှာလည်းတမန်တော်ထုတ်ခန်းချက်19ထဲမှာရှိတဲ့အခါမှာဆိုရင်ကတော့တကယ်မကုအထက်ခန်းထဲမှာဖြစ်ပျက်ခဲ့တဲ့အမှုအတိုင်းသူကရှိတဲ့တာနာကွင်းထဲမှာဖြစ်ပျက်ခဲ့တဲ့အကြောင်းအရာရေးတာထားတယ် 사도행전 19장 1절에서 7절이죠. တမန်တော်ဝတ္ထုအခန်းချက်19အပိုင်ငယ်1ကနေခွန်အကြောင်းအရာဖြစ်တယ် 바울이 에베소 제자들에게 복음을 전하고 기도했는데 성령이 거기 임하십니다. ပေါလုဆိုရင်ကတော့အိဖက်မြို့သူမြို့သားတို့ကိုအေဝံဂေလိကိုဝင်ငါတယ်အခါမှာဆိုရင်ကတော့အဲ့ဒီနေရာထဲမှာတန်ရှင်တော်ဝိညာဉ်တော်ကကြွလာပြီးမှအမှုပြုတယ်ဆိုတဲ့အကြောင်းအရာရေးတာထားတယ် 마가다락방과 똑같이 방언이 터지고 예언이 터지고 많은 제자들이 일어납니다. မကုအထက်ခန်းမှာဖြစ်ပျက်ခဲ့တဲ့အတိုင်းသူတို့ဆိုရင်ကတော့အခြားသောဘာသာစကားတွေပြောလာတယ်ပြီးတော့ prophet ပြုတဲ့လူတွေလည်းအများကြီးဖြစ်ပျက်ခဲ့မှာမြောက်အများစွာနှုတ်ထလာခဲ့တဲ့အကြောင်းအရာရေးတာထားပါတယ် 마가다락방이 없었지만 이 바울이 예수님의 그 부활하신 그리스도의 언약을 붙잡고 똑같은 응답을 받았잖아요. ဒီပေါလုဆိုရင်ကတော့မကုအထက်ခန်းမှာသူဟာမရှိခဲ့တော့ညာလေယေရှုခရစ်တော်ရဲ့ပဋိညာဉ်ကိုသူဟာကန်ဆယ်ပြီးမှသူသွားတဲ့တာနာကွင်းထဲမှာထိုမကုအထက်ခန်းထဲမှာရခဲ့တဲ့အဖြစ်အတိုင်းရရှိခဲ့တယ် 부활하신 주님은 지금도 역사하고 계시기 때문에 그렇습니다. ယနေ့တေချင်းကလည်းရှင်ပြန်ထမြောက်တော်မူတော့ထိုတခင်ယေရှုဆိုရင်ကတော့အခုလေထိုနည်းတူပဲအမှုပြုလက်ရှိနေတဲ့အတွက်ကြောင့်ဒီလိုမျိုးဖြစ်နေရတာဖြစ်တယ် 그래서 우리도 마가다락방이 없었지만 오늘 지금 이곳에서 성령의 충만함을 받을 수 있습니다. အဲကြောင့်ကျွန်တော်တို့ဒီမကုအထက်ခန်းထဲမှာမရှိခဲ့တော့ညာလေဒီနေရာအထက်မှာတန်ရှင်တော်ဝိညာဉ်တော်ရဲ့ပြည့်ဝခြင်းကိုခံယူနိုင်တယ် 부활하신 그리스도는 지금도 역사하고 계십니다. တေချင်းကလည်းရှင်ပြန်ထမြောက်တော်မူတော့ထိုတခင်ဟာအခုလေတထပ်တီပဲအရင်တော့ကနေအခုလေတထပ်တီပဲအမှုပြုလက်ရှိနေတယ် 성령으로 역사하고 계십니다. တန်ရှင်တော်ဝိညာဉ်တော်အဖြစ်အမှုပြုလက်နေတယ် 마가다락방에 역사하신 성령님은 미얀마에 역사하실 수 있습니다. မကုအထက်ခန်းထဲမှာအမှုပြုလက်ရှိနေတော့ထိုတန်ရှင်တော်ဝိညာဉ်တော်ဆိုရင်ကတော့မြန်မာပြည်ထဲမှာလည်းအမှုပြုနိုင်တယ် 바울에게 역사하신 성령님은 여러분에게 역사하실 수 있습니다. ပေါလုရဲ့ဘဝအတ္တထဲမှာအမှုပြုတော်မူတော့ထိုတန်ရှင်တော်ဝိညာဉ်တော်ဟာတင်တို့ရဲ့ဘဝအတ္တမှာလည်းထပ်ထီပဲအမှုပြုနိုင်တယ် 예수 그리스도의 부활, 그 부활하신 그리스도는 지금도 역사하고 계신다는 사실을 잊지 마시기 바랍니다. ယေရှုခရစ်တော်ရဲ့ရှင်ပြန်ထမြောက်ခြင်းထိုရှင်ပြန်ထမြောက်ခဲ့တော်မူတော့ထိုခရစ်တော်ဟာအခုလည်းတထပ်တီပဲအရင်ကဒုံကလိုပဲအမှုပြုလက်ရှိနေတယ်ဆိုတဲ့အရာကိုတင်တို့ဘယ်တော့မှမမေ့ပါနဲ့ 자, 먼저 교재 내용을 간단하게 보면 1번에 있는 것처럼 예수 그리스도의 부활을 처음에는 아무도 믿지 않았습니다. အရင်ဆုံးကျွန်တော်တို့သင်ခန်းစာရဲ့ပေးထားတဲ့အရာကိုကြည့်မယ်ဆိုရင်ကတော့ပထမအချက်စမှာယေရှုခရစ်တော်ရဲ့ရှင်ပြန်ထမြောက်ခြင်းကိုပထမအပိုင်းမှာဆိုတော့ဘယ်သူမှလည်းမယုံကြည်ခဲ့ဘူး 예수님과 3년 동안 같이 먹고 자고 다녔던 제자들도 믿지 못하고 다 도망갔어요.
예수 그리스도의 동네다 갈라발로 아두르과 사레 아두르과 네 타임비마 에케데 데비도디레 알롱 그리스도의 신변 참으신 거 무용지케부 예수님을 통해 눈을 뜨고 병을 고치고 죽었다가 살아난 사람들도 다 도망갔습니다. 예수 그리스도 앞인 이니 아나요가 갱신 칸야레 비로 메시 민도아레 비로 자마 도아레 루리 대시간에 참여된 루리 알롱가 내 뼈고에 도와케레 베드로는 예수님이 부활했다는 소식을 듣고도 안 믿어져 가지고 다시 고기 잡으러 갔습니다. 베두가라 예수가 신변 참여 비술에 알리하고 자로냐라 두 무용지의 어떤 탑비마 두하 땅아래 보화 어땠다 보화하고 변 도아레 예수님을 사랑했던 마리아라고 하는 여제자도 예수님 시체에 기름을 바르러 갔다가 부활하신 주님을 만나게 됐으니까 마리아도 안 믿은 거예요. 예수고 아얀치데 디 예수가 때의အခါမှာ 두의 알라운고 실레이 베케데 마리가레 예수가 신변 참여케데 다음에 두 순간로မယုံခဲ့ဘူး ဆိုတဲ့အရာကိုတွေ့ရတယ် 2번에 있는 것처럼 왜 믿지 않았습니까? ဒုတိယအချက်မှာပါတဲ့အတိုင်းဘာကြောင့်မယုံကြည်ခဲ့ရပါသလဲ 사람은 부활할 수 없기 때문에 그렇습니다. လူတွေကတည်ပြီးမှရှင်ပြန်ထမြောက်ရှင်ဖြစ်နိုင်တဲ့အတွက်ကြောင့်မယုံကြတာဖြစ်တယ် 간혹 죽었다가 다시 살아났다 이런 사람 있지만 결국 시간이 지나고 다 죽습니다. 모든 사람은 다 죽어요. ဒီနေ့တမိုင်းထဲမှာဆိုရင်ကတော့လူတွေကတည်သွားတဲ့တဖန်ပြန်မှရှင်တန်အသက်ရှင်လာတဲ့လူတွေရှိတော်ညာလဲအဲ့ဒီလူတွေဟာပြန်ရှင်တော်ညာလဲနောက်ဆုံးမှာဆိုရင်ကတော့အားလုံးကတည်သွားတဲ့လူတွေပဲဖြစ်ပါတယ် 2번에 2번 예수님은 십자가에서 물과 피를 몸 안에 있는 물과 피를 다 쏟으시고 완전히 죽으셨습니다. ယေရှုဆိုရင်ကတော့ဒီနံပါတ်1ထဲမှာပါတဲ့အတိုင်းလက်ဝါးကတိုင်ထဲမှာဆိုရင်ကတော့လုံးဝကိုသူ့ရဲ့နိုင်ရိုးထဲကနေဒီမျိုးအသွေးရောပြီးတော့ရေရောထပ်ပြီးမှအားလုံးလုံးလဲလဲကိုသူကတိတ်ခဲ့တယ်ဆိုတဲ့အရာကိုကျွန်တော်တွေ့ရပါတယ် 그 원래 그 십자가형이 십자가에 달아가지고 서서히 피와 몸 안에 있는 물을 다 쏟고 말라서 죽게 하는 아주 그 비참한 형벌입니다. မူလဒီလက်ဝါးကတိုင်ထဲမှာအသေးတက်ချင်းဆိုတဲ့ဒီလန်းဆိုရင်ကတော့အဲ့ဒီလက်ဝါးကတိုင်ထဲမှာချိတ်ထားပြီးမှသူဟာတဖြည်းဖြည်းနဲ့အားလုံးကိုခန်းချောက်ပြီးမှအတွေးတွေရေတွေအားလုံးခန်းချောက်ပြီးမှသူ့အနေနဲ့သူခြောက်တွေ့ပြီးမှတေရွာရတဲ့အသေးတက်ချင်းပုံစံဖြစ်တယ် 그래서 군인들이 예수님 죽었는지 확인하려고 옆구리에 창을 찔러서 남아있는 물과 피를 다 쏟으셨다고 기록돼 있어요. ဒါကြောင့်ဒီစောင့်ရှောက်နေတဲ့ယင်းစစ်တပ်တွေဆိုရင်ကတော့ယေရှုကတကယ်ကိုတည်သလားဆိုပြီးမှသူတို့ကတိတ်မယုံချင်တဲ့အတွက်ကြောင့်ယေရှုရဲ့နဘေးထဲမှာလန်တန်နဲ့ထူးပြီးမှအားလုံးကိုရေနဲ့အသွေးထွက်လာတယ်ယေရှုကအားလုံးတည်သွားတယ်ဆိုရင်မှဓမ္မကျမ်းစာကလုံးလုံးလတ်လတ်တည်သွားတယ်ဆိုရင်မှဓမ္မကျမ်းစာကရေးသားထားပါတယ် 그러니까 뭐 다시 살아난다는 거는 절대 불가능한 거였습니다. ဒါကြောင့်ဒီလိုမျိုးတည်သွားတဲ့လူဟာတဖန်ပြန်မှရှင်ပြန်ထမြောက်တယ်ဆိုတဲ့အရာလုံးဝမဖြစ်နိုင်တဲ့ကိစ္စဖြစ်တယ် 그러면서 예수님이 누구인지 정확하게 아는 사람이 없었으니까요. ဒါကြောင့်ယေရှုကဘာလို့လဲဆိုတဲ့အရာကိုတိတိကျကျနဲ့သိတဲ့လူတွေတယောက်မှမရှိခဲ့ဘူး 나를 기준으로 인간을 기준으로 봤을 때 살아나는 거는 불가능한 겁니다. ငါရဲ့စံအနေဖြင့်လူရဲ့စံချင်းစံနှုန်းအနေဖြင့်ကြည့်တဲ့အခါမှာဆိုတော့ဘယ်လူနည်းနဲ့မှရှင်ပြန်ထမြောက်ရှင်မဖြစ်နိုင်တဲ့အခြေအနေဖြစ်တယ် 그 교재에 있는 대로 과학적으로 의학적으로 생리적으로 다시 살아나는 거는 불가능하니까. သင်ခန်းစာမှာပါတဲ့အတိုင်းသိပ္ပံပညာအဖြစ်ဆေးပညာအဖြစ်ဇီဝကမ္မအားအဖြစ်တော်၎င်းလုံးဝကိုပြန်မှရှင်ပြန်ထမြောက်ရှင်ဆိုတော့မဖြစ်နိုင်တဲ့အတွက်ကြောင့်ဖြစ်တယ် 우리는 그렇게 배워왔으니까 내 지식 안에서는 불가능한 거예요. ကျွန်တော်တို့ကဒီလိုမျိုးတည်တဲ့လူဟာပြန်မှရှင်ပြန်ထမြောက်ရှင်မဖြစ်နိုင်ဘူးဆိုတဲ့အရာကိုကျွန်တော်တို့ကပညာအားဖြင့်သင်ယူတဲ့ပညာအားဖြင့်ဒီလိုမျိုးသိထားတဲ့အတွက်ကြောင့်မယုံကြည်ကြတာဖြစ်တယ် 그래서 인간은 내 지식 안에서 생각하고 판단하고 결정합니다. ဒါကြောင့်လူတွေဆိုရင်ကတော့မိမိရဲ့စဉ်းစားတဲ့အတိုင်းစဉ်းစားတယ်မိမိရဲ့ဉာဏ်ပညာအတိုင်းစဉ်းစားတယ်ပြီးတော့ဆုံးဖြတ်တယ်ခံစားကြတာဖြစ်တယ် 내가 배운 지식과 내 경험 안에서 된다 안 된다를 말하고 있습니다.
မိမိကသင်ယူတဲ့ဉာဏ်ပညာအတိုင်းကိုကအတွေ့အကြုံခဲ့တဲ့အတွေ့အကြုံကိုကြည့်ပြီးမှဖြစ်နိုင်တယ်မဖြစ်နိုင်ဘူးဆိုရင်မှသူတို့တွေကလူတွေကဆုံးဖြတ်ကြတာဖြစ်တယ် 그러나 만약에 예수님이 3번에 있는 것처럼 정말 하나님이요 하나님의 아들이라면 이야기는 달라지는 거예요. ဒါမဲ့လည်းယေရှုကတကယ်ဘုရားသခင်ရဲ့တားမှန်တယ်ဆိုရင်ကတော့ကျွန်တော်တို့ထပ်ပြီးမှပြောရမယ့်စကားဆိုရင်ကတော့ခြားနာတာဖြစ်တယ် 하나님은 우리의 지식과 틀린 분이 아니고 우리의 지식을 초월하는 분이십니다. ဘုရားသခင်ဆိုရင်ကတော့ကျွန်တော်တို့ရဲ့ဉာဏ်ပညာအထက်ပိုပြီးကျော်လွန်စွာအဖြစ်အမှုပြုတဲ့ဘုရားဖြစ်တယ် 과학적으로 틀린 게 아니고 과학을 초월하시는 하나님이세요. သိပ္ပံပညာကမာရွံ့တယ်လို့ပြောတာမဟုတ်ဘူးသိပ္ပံပညာကိုကျော်လွန်တဲ့ဘုရားသခင်ဖြစ်တယ် 우리의 경험과 틀린 게 아니고 우리의 경험을 초월하시는 분이십니다. ကျွန်တော်တို့ရဲ့အတွေ့အကြုံကမာရွံ့တယ်လို့ပြောရှင်တာမဟုတ်ဘူးအဲ့ဒီကျွန်တော်တို့ရဲ့အတွေ့အကြုံကိုကျော်လွန်စေတဲ့ဘုရားသခင်ဖြစ်တယ် 3번에 있는 것처럼 예수님은 하나님이요 우리를 구원하시기 위하여 이 땅에 오신 하나님의 아들이십니다. နံပါတ်3မှာပါတဲ့အတိုင်းဘုရားသခင်ဆိုရင်ကတော့ယေရှုဆိုရင်ကတော့ဘုရားသခင်ဖြစ်တယ်ကျွန်တော်တို့ကိုကယ်တင်စေဖို့အလို့ငါကြွလာတော့ဘုရားသခင်ကတားတော်ဖြစ်တယ် 창세기 3장으로 인하여 우리가 죽게 되었는데 우리 죄를 위하여 완전히 대신 죽으신 겁니다. ကပောက်ကျအခန်းချက်3အပြစ်ကြောင့်ကျွန်တော်တို့ဒီဟာတည်သွားတဲ့ကျွန်တော်တို့တွေကိုယေရှုကလုံလုံလည်လည်ပြိုင်မှရှင်ပြန်အသက်ရှင်စေပြီ 그리고는 죽음의 권세를 이기시고 부활하신 겁니다. ပြီးတော့တေရှင်တရားဆိုတဲ့တကူကိုဖျက်ဆီးပြီးမှရှင်ပြန်ထမြောက်ခဲ့တာဖြစ်တယ် 사단의 권세를 이기시고 부활하신 겁니다. စာရန်ရဲ့တကူကိုဖျက်ဆီးပြီးမှရှင်ပြန်ထမြောက်ခဲ့တယ် 지옥의 권세를 이기시고 부활하신 겁니다. ငရဲရဲ့တကူကိုဖျက်ဆီးပြီးမှရှင်ပြန်ထမြောက်ခဲ့တယ် 십자가의 죽으심은 우리의 모든 죄를 대신 담당하는 죽으심이었습니다. လာဝကတရဲ့အသေးချင်းတရားဆိုရင်ကတော့ကျွန်တော်ရဲ့အပြစ်အဖို့လို့ငါကိုစားအသေးခံပေးတဲ့အသေးချင်းတရားဖြစ်တယ် 그래서 십자가의 죽으심은 우리를 위한 사랑이라고 볼 수 있습니다. 사랑. ဒါကြောင့်လာဝကတထဲမှာယေရှုခရစ်တော်ရဲ့တေချင်းတရားဆိုရင်ကတော့ငါတို့အဖို့လို့ငါတို့ကိုချစ်တဲ့အတွက်ကြောင့်ဖြစ်တယ် 그러나 십자가의 부활은 능력입니다. ဒါမဲ့လည်းလာဝကတထဲကနေတေချင်းတည်ပြီးမှရှင်ပြန်ထမြောက်ခဲ့တဲ့အရာဆိုရင်ကတော့တကူဖြစ်တယ် 우리를 구원하시는 하나님의 능력입니다. ကျွန်တော်တို့ကိုကယ်တင်ပေးတော်မူသောဘုရားသခင်ရဲ့တကူဖြစ်တယ် 죄의 권세, 사단의 권세, 지옥의 권세를 이기시는 하나님의 능력입니다. အပြစ်ရဲ့တကူစာရန်ရဲ့တကူငရဲရဲ့တကူကိုအောင်မြင်စေတော်မူသောဘုရားသခင်ရဲ့တကူတော်ဖြစ်တယ် 십자가의 그 사랑이 부활의 그 능력이 저와 여러분을 구원하신 거예요. လာဝကတိုင်ပေါ်ကချစ်ချင်းမြတ်တာရှင်ပြန်ထမြောက်ရှင်ရဲ့ထိုတကူတော်ဟာကျွန်တော်တို့ကိုကယ်တင်ပေးတာဖြစ်တယ် 부활하셔서 지금 성령으로 우리를 찾아오신 그 예수님을 믿을 때 우리는 그 구원을 받게 되는 것입니다. ရှင်ပြန်ထမြောက်လာတော်မူသောထိုတခင်ကိုကျွန်တော်တို့ကယုံကြည်တဲ့အခါမှာဆိုရင်ကတော့ကျွန်တော်တို့ကကယ်တင်ရှင်ရသွားကြတဲ့လူတွေဖြစ်တယ် 그 십자가의 죽으심이 나의 죽으심이 되는 거예요. ထိုလာဝကတိုင်ထဲခရစ်တော်ရဲ့တေချင်းတရားဟာငါတို့ရဲ့တေချင်းကဖြစ်စေတယ် 그 십자가의 부활이 나의 부활이 되는 겁니다. ထိုလာဝကတိုင်ထဲယေရှုရဲ့ရှင်ပြန်ထမြောက်ရှင်ဟာငါရဲ့ရှင်ပြန်ထမြောက်ရှင်ဖြစ်တယ် 예수님의 죽으심과 합하여 나는 창세기 3장에 빠진 나는 같이 죽게 되는 거죠. ယေရှုခရစ်တော်ရဲ့တေချင်းအဖြစ်ကမ္ဘာဦးကျအခန်းကြီး3ထဲမှာတည်သွားတဲ့ရှင်ရဲ့ငါကလည်းအတူတကွတည်သွားတာဖြစ်တယ် 예수님의 부활과 합하여져서 우리도 다시 부활하게 되는 것입니다. ယေရှုခရစ်တော်ရဲ့ရှင်ပြန်ထမြောက်ရှင်အထက်မှာကျွန်တော်တို့လည်းအတူတကွသူနဲ့အတူတကွထမြောက်ခဲ့တာဖြစ်တယ် 부활하신 예수님이 생명의 성령으로 우리의 마음의 문을 두드리십니다. ရှင်ပြန်ထမြောက်လာတော်မူသောထိုခရစ်တော်ရှင်ယေရှုကကျွန်တော်တို့အသက်ရဲ့တန်ရှင်တော်ဝိညာဉ်တော်ရဲ့တကူတော်အပြင်ကျွန်တော်ရဲ့စိတ်နှလုံးသားကိုသူကခောက်စေတယ် 요한계시록 3장 20절 마음문을 열면 우리 안에 들어오시겠다고 말씀하셨어요. ဗျာဒိတ်ကျအခန်းကြီး3အပိုင်ငယ်နဲ့10ထဲမှာငါတို့ရဲ့စိတ်နှလုံးသားတကားကိုဖွင့်တဲ့အခါမှာဆိုရင်တော့သူဟာငါတို့ရဲ့စိတ်နှလုံးသားကိုကျွန်တော်တို့အထက်ကိုဝင်လာမယ်ဆိုမှပြောထားတယ် 모든 죄를 해결하신 참 제사장 되신 그리스도께서 우리 안에 들어오십니다. အပြစ်အားလုံးကိုဖြည့်ရှင်းပေးတော်မူသောစစ်မှန်တော်မူသောသူခရစ်တော်ဟာငါတို့ရဲ့အထက်မှာဝင်လာတယ် 사단의 권세를 이기신
참된 왕이 되시는 그리스도가 우리 안에 들어오십니다. ပြီးတော့အပစ်ကိုဖြစ်ရှင်ပေးတဲ့ယေဘရဟိကငါတို့အထက်ဝင်လာတာပေါ့နော်ပြီးတော့စာရန်ရဲ့တကူကိုဖြစ်စီလို့မတော့ထိုယေရှုကကျွန်တော်တို့ရဲ့အထက်မှာဝင်လာတာဖြစ်တယ် 부활하셔서 영원한 생명이 되시는 참 선지자 그리스도가 내 안에 들어오십니다. ရှင်ပြန်ထမြောက်ပြီးမှထာဝရရဲ့လမ်းခီးဖြစ်တဲ့ထာဝရအသက်ဖြစ်တော်မူတော့ထိုခရစ်တော်ကငါရဲ့အထက်မှာရှိလာတယ် 그래서 예수 그리스도를 모신 자는 사단이 절대 이길 수 없습니다. ဒါကြောင့်ယေရှုခရစ်တော်ကနေထိုင်လက်ရှိတဲ့ယနေ့လူရဲ့ဘဝတတထဲမှာစာရန်ကလုံးဝကိုမအောင်မြင်နိုင်ဘူး 재앙이 절대 그 사람을 망하게 할 수 없습니다. ဘေးဒဏ်ကပ်ဘေးဒီစင်ကတော့အဲ့ဒီလူကိုပြည့်စည်အောင်မလုပ်နိုင်ဘူး 지옥 배경이 무너지기 때문에 이 땅에서 하나님의 나라를 누리면서 살게 되는 것입니다. ငရဲနောက်ခံကိုအားလုံးကိုဖျက်ဆီးလိုက်ပြီဖြစ်တဲ့အတွက်ကြောင့်ဒီလောကအထက်မှာနေတဲ့အခါမှာဘုရားသခင်ရဲ့နိုင်ငံတော်ကိုရရှိပိုင်ဆိုင်ပြီးမှအသက်ရှင်စေနိုင်မှာဖြစ်တယ် 그래서 저와 여러분은 예수가 그리스도 되심의 증인입니다. ဒါကြောင့်ဒီနေ့ကျွန်တော်ဆိုရင်ကတော့ယေရှုကခရစ်တော်ဖြစ်တယ်ဆိုတဲ့အရာအတွက်တက်တည်ပြုတယ်တက်တည်ခံတယ်ဖြစ်တယ် 예수님이 죽으시고 부활하셨다는 사실에 대한 부활의 증인입니다. ယေရှုကတည်သွားပြီးမှရှင်ပြန်ထမြောက်ခဲ့တယ်ဆိုတဲ့ယေရှုရဲ့ရှင်ပြန်ထမြောက်ခြင်းရဲ့တက်တည်တွေဖြစ်တယ် 나는 부활을 못 봤는데 내가 어떻게 부활의 증인이 됩니까? ငါကရှင်ပြန်ထမြောက်ခြင်းကိုကျွန်တော်ကမြင်ဖို့ဘလို့အားဖြင့်ငါဟာရှင်ပြန်ထမြောက်ခြင်းရဲ့တက်တည်အနေဖြင့်ရပ်တည်နိုင်မလဲ 부활하신 그리스도께서 지금 성령으로 내 안에 계시니까 우리도 신- 부활의 증인입니다. ရှင်ပြန်ထမြောက်လာတော့တော့ခရစ်တော်ကအခုငါအထက်မှာတန်ရှင်တော်ဝိညာဉ်တော်အားဖြင့်အတူတူရှိနေတာဖြစ်တဲ့အတွက်ကြောင့်ငါတို့ကလည်းရှင်ပြန်ထမြောက်ခြင်းရဲ့တက်တည်တွေဖြစ်ကြတယ် 십자가에 죽으시고 부활하신 그리스도가 내 마음에 오니까요. 십자가에 죽으시고 부활하신 게 믿어지는 거예요. ရှင်ပြန်ထမြောက်ပြီးမှတည်ပြီးမှရှင်ပြန်ထမြောက်လာတဲ့သူခရစ်တော်ဟာငါရဲ့အထက်မှာရှိနေတာဖြစ်တဲ့အတွက်ကြောင့်ငါတို့ကလည်းအဲ့ဒီသူ့ရဲ့တည်ခြင်းရှင်ပြန်ထမြောက်ခြင်းကိုယုံကြည်တာဖြစ်တယ်ယုံကြည်လာတာဖြစ်တယ် 저도 십자가에 죽으신 걸 직접 본 적이 없지만 말씀대로 죽으시고 부활하셨다는 게 믿어지는 거예요. ကျွန်တော်ကလည်းရှင်ပြန်ထမြောက်ခြင်းကိုကျွန်တော်မမြင်ဖို့တော့ညာလဲတည်ပြီးမှရှင်ပြန်ထမြောက်တဲ့အရာမမြင်ဖို့တော့ညာလဲနှုတ်ကပတ်တော်အပြင်ရှင်တည်ပြီးမှခရစ်တော်ကတည်ပြီးမှရှင်ပြန်ထမြောက်တော့လာခဲ့တယ်ဆိုတဲ့အရာကိုနှုတ်ကပတ်တော်အပြင်ယုံကြည်ခြင်းကရလာတာဖြစ်တယ် 그 십자가의 죽으심이 나를 위한 죽으심이었다는 사실이 믿어지는 거예요. သူလက်ဝါးကတိုင်ထဲမှာတည်ခြင်းတရားဟာငါအဖို့အလို့ငါတည်ခံပေးတဲ့အရာဖြစ်တယ်ဆိုတဲ့အရာကိုယုံကြည်လာတာဖြစ်တယ် 그 부활하심이 나를 위한 생명의 부활이라는 사실이 믿어지는 겁니다. ဘုရှင်ပြန်ထမြောက်ခြင်းဟာငါအဖို့အလို့ငါအသက်ကိုပေးစေဖို့အလို့ငါရှင်ပြန်ထမြောက်ခဲ့တယ်ဆိုတဲ့အရာကိုယုံကြည်လာတာဖြစ်တယ် 그 그리스도께서 지금 성령으로 내 안에 계신다는 사실이 믿어지는데 어떻게 하겠어요? ထိုတည်ပြီးမှရှင်ပြန်ထမြောက်လာတဲ့ခရစ်တော်ကငါအထက်မှာအသက်ရှင်နေတယ်ဆိုတဲ့အရာကိုကိုကယုံကြည်သွားပြီဆိုရင်တော့ဘယ်လိုဖြစ်မလဲ 그분은 성령으로 말씀으로 지금도 나와 함께 계십니다. ဘုဒ္ဓဆင်ကတော့နှုတ်ကပတ်တော်အပြင်တန်ရှင်တော်ဝိညာဉ်တော်အပြင်အခုလည်းကျွန်တော်နဲ့အတူတူရှိနေပါတယ် 그래서 주님을 사랑하게 되고 주님과 함께 동행하는 삶을 살게 된 거죠. ဒါကြောင့်ထိုကိုတော်ရှင်ကိုကျွန်တော်ကချစ်တယ်ပြီးတော့သူနဲ့အတူတူသွားလာခြင်းဘဝအတ္တကိုဖြစ်စေတာဖြစ်တယ် 주님은 내 삶을 변화시키셨고 내 마음에 참 평안을 주셨습니다. ထိုပုဂ္ဂိုလ်စင်ကတော့ကျွန်တော်တို့ရဲ့စိတ်နှလုံးဘဝအတ္တကိုပြောင်းလဲပြီးပြီးမှကျွန်တော်တို့ရဲ့စိတ်နှလုံးသားကိုတကယ်စစ်မှန်တော့ငြိမ်သက်ခြင်းကိုပေးတော်မူခဲ့ပြီ 내 안에 모든 어두움을 몰아내시고 많은 상처를 치유해 주셨어요. ကိုယ့်ရဲ့စိတ်နှလုံးသားထဲမှာရှိနေတဲ့မောင်မိုက်တဲ့အရာတွေအားလုံးကိုဖျက်ဆီးပြီးမှကိုယ့်ရဲ့နှလုံးသားထဲမှာရှိနေတဲ့စိတ်တန်ရာတွေအားလုံးကိုကုတပေးတော်မူခဲ့ပြီ 내 안에 계신 주님은 참 평안, 참 감사, 참 기쁨을 나에게 주셨습니다. ကိုယ့်ရဲ့ကျွန်တော်ရဲ့အထက်မှာရှိနေတဲ့သူကိုတော်ရှင်စင်ကတော့စစ်မှန်တော့ငြိမ်သက်ခြင်းစစ်မှန်တော့ပျော်ရွှင်ခြင်းစစ်မှန်တော့ကျေးဇူးတင်ခြင်းဝမ်းမြောက်ခြင်းတွေကိုသူဟာပေးခဲ့တယ် 이제 저는 부활하신 그리스도를 말하는 자가 되었고 전도자의 삶을 살아가게 되었습니다. အခုကျွန်တော်စင်ကတော့ယနေ့ရှင်ပြန်ထမြောက်လာတော်မူတော့ခရစ်တော်ရဲ့အကြောင်းကိုပြောတဲ့ဧဝံဂေလိပြုဆရာဖြစ်ပြီးမှတက်တဲ့အနေဖြင့်ကျွန်တော်ဟာဧဝံဂေလိပြုဆရာဖြစ်လာနေတယ် 그래서 저와 여러분은 그리스도의 증인이요 부활의 증인입니다.
다상 디네 저는 순간에 크리스도의 뜻대 피비마 신변 참여라 신의 뜻대 피바래. 주님과 함께 동행하며 살아가는 그리스도의 참 제자요, 참 증인입니다. 크리스도네 아두두 또알라데 크리스도의 스만도 비도 피비마 크리스도의 스만도 뜻대 피자바래. 그러니까 이제 부활에 대한 가장 큰 증거는 내 안에 있는 거예요. 이니 신변 참여 신의 바다비마 지마 송도 뜻대 순간에 고의 아테마 두하 쟁구친 야피데. 그 영원한 보증서가 성경이다. 하나님 말씀. 비로 차와라 저노로의 아마칸 순간에 아마칸 에디 레카나 순간에 누구바도 없이데. 자, 그러니까 이 초대교회 제자들이요, 막 생을 걸고 죽음을 두려워하지 않고 그리스도를 전하기 시작합니다. 나자 그는 아ten도 비도도 순간에 아때고스 대비마 이네 정윤 침시변의 크리스도고 웬하게 돼. 그러니까 4번에 있는 것처럼 이 예수님을 죽인 유대인들이 이제 부활을 감추려고 막 거짓말을 한 거예요. 이니 넘버 레마 바레 아타이 이니 띠로아레 이니 크리스도고 신변 참여케 되수데 아야디고 이니 퐁오포 어 유다 루미도 순간에 무다 스가레 떠오케. 여기저기서 막 예수님이 부활하셨다, 예수님이 부활하셨대 이런 말들이 막 퍼지니까 유대인들이 이제 거짓말을 하기 시작해요. 네알 가란테마 예수가 신변 참여라 비루 루리가 묘묘 뼈라 아카마 순간에 유다 루미도 순간에 디 스가고 페이포 어때 들어도 순간에 무다고 떠오나케 돼. 레이나케. 그래서 유대인이 만든 거짓말이 크게 세 가지가 있습니다. 유다 루미도 뼈레 아테마 들어가 마윤서 뼈레 아야테마 아쳇동체 바래. 근데 거짓말하려고 만든 세 가지가 결국 예수님의 부활을 증명하는 결과를 낳았어요. 다음에 디 대신에 참여라 비수이마 디 아야고 다시포 어때 들어가 동데 아동 안ong 동코 순간에 되게 두아 대비마 신변 참여라 케데 소리 아야의 뜻대배 병변에ဖြစ်လာခဲ့တယ်. 첫 번째가 환상설입니다. 에이, 환상을 맞지만- 받겠지.ပထမ အချက်ပေါ့နော်ဒါကျွန်တော်တို့ဆက်မစုံနံပါတ် 3 ဖြစ်တာပေါ့နော်ဒါယူပါယုံကိုမြင်တာဖြစ်တယ်ဆိုမှပြောတယ်. 아니, 너무 예수님을 보고 싶어가지고 잘못 봤겠지. 환상을 봤겠지. 예수고 들어가 아얀고 민친다 ဖြစ်တဲ့အတွက်ကြောင့်들어가ဒီလိုမျိုးယူပါယုံအနေဖြင့်ရောင်ဝါမြင်တာဖြစ်တယ်ပေါ့နော်ထင်ရောင်ထင်မှာဖြစ်တယ်ဆိုမှ 자, 이 환상설을 말하는 사람은 무엇을 믿기 때문에 그 말을 하는 거죠? 디ယူပါယုံကိုမြင်တဲ့လူတွေစင်ကတော့ဘယ်ဘာကိုယုံကြည်ပြီးမှသူတို့ဒီဟာဒီအရာကိုယုံကြည်ပါတယ်လေ 분명히 죽었어. 예수님은 진짜 죽었어. 내가 분명히 봤어. 예수님이 죽었다는 것을 확실하게 믿는 사람들이 말하는 게 환상설입니다. ဒီယေရှုကတေရွားပြီတကယ်တိတိကျကျကိုသူကတေရွားပြီဆိုတဲ့အရာကိုမြင်တဲ့လူတွေကပြန်မှတေရွားတဲ့လူကထမြောက်တယ်ဆိုတဲ့အရာကတော့ဒါမုတာဖြစ်တယ်သူတို့ကဒါကတော့သူကတေပြီးတဲ့လူဟာဒါသူတို့ကိုအရေးပြတာပဲဖြစ်တယ်ဆိုမှယုံတဲ့ပုံစံဖြစ်တယ် 그러니까 환상설은 예수님이 분명히 죽었다는 증거입니다. အဲ့ဒီယူပါယုံမြင်ချင်းဝါဒဆိုရင်ကတော့ယေရှုကအမှန်တကယ်ကိုတေရွားတယ်ဆိုတဲ့အရာရဲ့တက်တယ်ဖြစ်တယ် 두 번째, 저 제자들이 예수님의 시체를 훔쳐갔구나. 도난설. ဒုတိယအချက်အနေဖြင့်ဆိုရင်ကတော့တပိတော်ဒီစင်ကတော့ယေရှုရဲ့အလောင်းကိုယူသွားတယ်ဆိုပြီးမှဩဝါဒထုတ်တဲ့အရာဖြစ်တယ် 도난설이 증거하는 것은 뭐죠? 무덤이 비어 있다는 겁니다. အဲ့ဒီလူမျိုးအလောင်းကိုခိုးခံရခြင်းဝါဒဖြန့်တဲ့အရာဆိုရင်ကတော့တင်းချိုင်းကယေရှုကနေခဲ့တဲ့အဲ့ဒီသူ့ကိုလောင်းထားထားတဲ့တင်းချိုင်းကဗလာဖြစ်နေတယ်ဆိုတဲ့အရာရဲ့တက်တယ်ဖြစ်တယ် 나중에 나오지만 아니 그러면 제자들이 예수님 시체 훔쳐가가지고 숨겨놓고 그 죽은 시체를 위해 생명 걸고 복음 전했단 말입니까? ဒါဆိုရင်ကတော့နောက်မှထပ်ပြောမှာပေါ့နော်ဒါဆိုရင်ကတော့တပိတော်တွေကအဲ့ဒီလိုမျိုးယေရှုရဲ့အလောင်းတွေကိုသူတို့ကခိုးယူပြီးမှအဲ့ဒီယေရှုအကြောင်းကိုမုတာအဖြစ်ယေရှုကထမြောက်ခဲ့ပြီဆိုတဲ့အရာကိုသူတို့တွေကမုတာစကားအဖြစ်အသက်ကိုစတဲ့ခဲ့မှာလား 여러분 어떤 사람이 죽었는데 여러분 그 시체 훔쳐놓고 그 죽은 사람을 위해 생명 걸고 여러분 인생을 드릴 수 있어요? တင်တို့ကိုမေးပါမယ်တင်တို့တွေကလူတစ်ယောက်ကတည်သွားတယ်အဲ့ဒီလူရဲ့အလောင်းကိုဖျောက်ပြီးမှ
펴진의 어떤 저 꼬야 아따고 스데비마 덴도디 생각을 무다고 떠나더라. 그러니까 막 아니다. 여기저기서 분명히 예수님 살아있고 나도 만났다. 이런 말들이 막 도는 겁니다. 다정 뭐하고 루리가 예수가 신변 참여하게 나를 뛰게 소에서 가가 이한 거 짠나게 이 세 번째 나온 거짓말이 기절설입니다. 기절설. 나바 떠온 수인거라 두하 되게 띠로람 호빈의 무메니리 소리 와답시대 완전히 안 죽고 기절했다가 다시 살아났나 보다. 두가 롱아 알롱 룽룽라라 띠로람 호빈의 두하 무메니리 아야 제가 니 두하 짠마 참여케의 아야 필레미 수이마 와답찬의 아야시대 기절설은 무엇을 증명하죠? 예수님이 분명히 죽으신 이후에 살아나셨다는 것을 증명하는 게 기절설입니다. 에디 몸의 친의 와다가 배야고 뜻대 표현해 들렸으므로 예수가 만나게고 띠로하게 돼 비로 띠마 참여라게 돼 소리 아야야 뜻대 표현해 환상설은 예수님이 분명히 죽었다는 사실을 증명하고 유바용 민친 소리 아야로 예수가 룡룡나나 띠로하래 소리 아야고 뜻대 표현해 아야 피피마 도난설은 예수님의 무덤이 비어 있다는 것을 증명하고 이니 알랑고 코카냐 돼 소리 와다 편친디 야로 예수가 내게래 에디 억구테마 블라ဖြစ်နေတယ် 소리 아야 뜻대 표현해 기절설은 분명히 예수님이 죽으신 후에 부활하셨다는 것을 증명합니다. 에디 몸의 친 와다 순간 예수가 되게고 띠로하게 돼 띠마 참여하게 돼 소리 아야야 뜻대 표현해 자, 그래서 큰 5번에 있는 것처럼 예수님께서 죽은 자 가운데서 부활하신 것은 첫 번째, 구약 시대 때부터 예언된 사건입니다. 다자는 방 아마 빠래 일단 예수가 데비마 참여하게 돼 소리 디 이야 순간로 디드마 한 짠사테마 포비아 타래 아자이 비송나게 돼 아야ဖြစ်တယ် 구약 프로페트 성경에도 챕터는 구약 성경에도 나와 있고 예수님 자신도 죽으시고 부활하실 것을 미리 말씀하셨어요. 디 이야 순간로 드마 한 짠사테마 예수가 데비마 참여하면 소리 아야고 주디마 표타 프로페트 표타게 돼 니도 예수 그도 두고 랭가래 나하 데비마 3ရက်မြောက် နေ့မှာ 신변 참여하면 소리 또ပြောခဲ့တာ ဖြစ်တယ် 두 번째, 분명히 무덤이 비어 있는데 로마 군인들이 지키고 있었습니다. 거짓말할 수가 없어요. 비어 두디 아차네ဖြစ်စဉ်ကတော့ယနေ့ယေရှုကလုံးလုံးလားတည်သွားခဲ့တယ်တည်သွားပြီးမှရောမစစ်သားတွေကအဲ့ဒီအုပ်ကိုစောင့်နေခဲ့တာဖြစ်တယ်မုဒ္ဒရာစကားမပြောနိုင်ဘူး 세 번째, 그때 당시 부활하신 예수님을 실제로 본 사람들이 너무너무 많았습니다. ပြီးတော့နံပါတ်3ဆိုရင်ကတော့ယေရှုကထိုကာလအထက်မှာဆိုရင်ကတော့ထမြောက်ခဲ့တယ်သူထမြောက်ပြီးမှလူတွေမြောက်များစွာဟာထမြောက်ပြီးတဲ့ယေရှုကိုမြင်ခဲ့တယ် 아니, 예수님 십자가에 죽으실 때 다 도망갔잖아요, 제자들. ယေရှုကလက်ဝါးကတန်းထဲမှာအသေးခံတဲ့အခါမှာတပည့်တော်တွေအားလုံးကတော့ထွက်ပြေးသွားကြတယ် 근데 다시 와서 그 시체를 훔쳐가서 숨겨놓고 예수는 부활하셨다. 그게 말이 됩니까? အဲ့ဒီလိုမျိုးထွက်ပြေးသွားတဲ့တပည့်တော်တွေကပြန်မှလာပြီးမှသူ့ရဲ့အလောင်းကိုခိုးယူပြီးမှယေရှုကရှင်ပြန်ထမြောက်ပြီးဆိုမှသူတို့တွေဟာတွားရောက်ပြီးမှရှောက်ပြောနိုင်မလားမဟုတ်ဘူး 예수님의 시체를 감추고 그 시체를 전하면서 죽기까지 한다? 말이 안 되잖아요. ယေရှုရဲ့အလောင်းကိုသူတို့တွေဆိုတော့ခိုးယူပြီးမှအဲ့ဒီဒေရတဲ့အရာကိုထမြောက်ခဲ့ပြီးဆိုမှဒီလိုမျိုးသူ့ရဲ့အကြောင်းကိုတွားဝင်ရတယ်ဒါတော့လုံးဝကိုမဖြစ်နိုင်တဲ့စကားဖြစ်တယ် 그래서 이 부활하신 그리스도를 만난 제자들은 하나님이 주시는 어마어마한 영적인 힘을 얻어서 복음을 전하는 전도자로 다 바뀐 겁니다. ဒါကြောင့်ရှင်ပြန်ထမြောက်လာတော်မူတော့အဲ့ဒီခရစ်တော်ကိုယုံကြည်တော်မူတော့တပည့်တော်စင်ကတော့ဘုရားသခင်ကပေးတော်မူတဲ့ထိုခွန်အားကိုယူပြီးမှဒီအေဝံဂေလိတရားကိုသူတို့ဒီဟာဝင်ငှခဲ့ပါတယ် 거기 있는 것처럼 교회 마가다락방 교회 나타나서 이제 성령으로 역사하셨고요. မာကုအထက်ခန်းထဲမှာပေါ်ပြမာကုအထက်ခန်းထဲမှာတန်ရှင်တော်ဝိညာဉ်တော်ကြွလာပြီးမှတန်ရှင်တော်ဝိညာဉ်တီလာပြီးမှမြောက်များစွာသောအမှုအရာဖြစ်ခဲ့တယ် 만약 베드로가 설교했는데 예수님의 시체를 감춘 것을 안다면 사람들이 그 베드로의 설교에 따라오겠습니까? တကယ်လို့ပေတရုကအေဝံဂေလိဟောတယ်တရားဟောတာပေါ့နော်တရားဟောတဲ့ဥစ္စာကိုသူတို့တွေစင်ကတော့
ဒီတိုင်းပဲယေရှုကယေရှုအလောင်းကိုခိုးယူပြီးမှပေတရုဟောတဲ့တရားစကားကိုနားထောင်တယ်ဆိုတော့ဒီလိုမျိုးသူတို့ကိုပေတရုကိုဒီတိုင်းပဲထားမလား 예수님의 시체가 그대로 있으면 3천 제자, 5천 제자가 일어나겠냐고요. ယေရှုရဲ့အလောင်းကဒီတိုင်းပဲလောကကြီးထဲမှာရှိနေခဲ့တယ်ဆိုရင်ကတော့ဒီတပည့်တော်3000 4000ကဘယ်လိုမျိုးနှုတ်ထလာမလဲ 분명히 예수님은 부활하셨고 마가다락방 교회에 성령으로 역사하셨습니다. ယေရှုဆိုရင်ကတော့တကယ်ကိုရှင်ပြန်ထမြောက်ခဲ့ပြီးမှမာကုအထက်ခန်းထဲမှာတန်ရှင်တော်ဝိညာဉ်တော်အဖြစ်အမှုပြုခဲ့တယ် 큰 6번에 있는 것처럼 부활하신 주님은 마가다락방에만 역사하신 게 아닙니다. နံပါတ်6မှာပါတဲ့အတိုင်းဒီရှင်ပြန်ထမြောက်လာတော်မူသောယေရှုဆိုရင်ကတော့အဲ့ဒီမာကုအထက်ခန်းထဲမှာပဲသူဟာအမှုပြုခဲ့တာမဟုတ်ဘူး 사도행전 2장 17절 세계복음화에 대한 꿈과 환상을 보여주셨습니다. တမန်တော်ဝတ္ထုအခန်းကြီးနဲ့အပိုင်ငယ်7ခုမှာပါတဲ့အတိုင်းကမ္ဘာအေဝံဂေလိပြည့်စုံခြင်းနဲ့ပတ်သက်ပြီးမှယူပါယုံကိုပေးခဲ့တယ် 성령으로 역사하셔서 미얀마 복음화, 세계 복음화에 대한 꿈과 환상을 보여주시는 겁니다. ပြီးတော့တန်ရှင်တော်ဝိညာဉ်တော်အမှုပြုပြီးမှမြန်မာပြည်အေဝံဂေလိပြုခြင်းကမ္ဘာအေဝံဂေလိပြုခြင်းယူပါယုံကိုပေးတာနဲ့အတူတူပါပဲ 그 교재에는 없지만 사도행전 9장에 보면 부활하신 그리스도는 다메섹에서 바울을 꺾었습니다. တမန်တော်ဝတ္ထုအခန်းကြီး9ထဲမှာကြည့်တဲ့အခါမှာရှင်ပြန်ထမြောက်လာတော်မူသောထိုယေရှုစင်ကတော့ဒီနေ့တမန်တက်သွားတဲ့လမ်းထဲမှာအဲ့ဒီပေါလုကိုလုံးဝကိုပြောင်းလဲစေခဲ့တယ် 사도행전 7장에 보면 스데반이 순교할 때 예수님은 보좌 우편에 서서 스데반을 응원하시고 스데반의 영혼을 받으셨습니다. တမန်တော်ဝတ္ထုအခန်းကြီး9ကိုကြည့်တဲ့အခါမှာစင်ကတော့တတေဖန်ကဒီအေဝံဂေလိဟောတဲ့အခါမှာသူအမတူရအတေခံတော်မဲ့အခါမှာစင်ကတော့ရှင်ပြန်ထမြောက်တော်မူယေရှုစင်ကတော့ဖခင်သခင်ရဲ့လက်ရဘက်ထဲမှာရပ်နေတယ်ဆိုရင်မှဖော်ပြထားတယ် 부활하신 주님은 지금도 보좌에서 만유를 다스리고 계십니다. ယနေ့ရှင်ပြန်ထမြောက်လာတော်မူတော့သူကိုတော်ရှင်စင်ကတော့အခုလည်းအရာခတ်သိမ်းလူမျိုးအပေါင်းတို့ကိုအုပ်စုလက်ရှိနေတယ် 부활하신 주님은 지금도 성령으로 역사하고 계십니다. ရှင်ပြန်ထမြောက်လာတော်မူတော့ကိုတော်ရှင်ဟာအခုလည်းတန်ရှင်တော်ဝိညာဉ်တော်အဖြစ်အမှုပြုလက်ရှိနေတယ် 마가다락방에 없었던 바울이 마가다락방 그대로 응답받은 것처럼 저와 여러분도 응답받을 수 있습니다. မာကုအထက်ခန်းထဲမှာမရှိခဲ့တဲ့ပေါ်တုစင်ကတော့မာကုအထက်ခန်းထဲမှာရခဲ့တဲ့အဖြစ်အတိုင်းသူရရှိခဲ့တဲ့ညီတူဒီနေ့ကျွန်တော်တို့ဒီလေထူဒီတူအခုလည်းရရှိနိုင်စေပဲရရှိနိုင်တာဖြစ်တယ် 거기 6번에 보면 부활하신 그리스도로 말미암아 받은 많은 은혜와 응답을 바울이 기록한 내용이 나오죠. 나중에 읽어보십시오. ဒီနေ့နံပါတ်6ထဲမှာကြည့်တဲ့အခါမှာဒီစံချက်တွေအထက်မှာဆိုရင်ကတော့ရှင်ပြန်ထမြောက်လာတော်မူသောယေရှုကိုယုံကြည်ပြီးမှပြီးတော့ပေါ်လုစင်ကတော့မြောက်များစွာအဖြစ်ရခဲ့တဲ့အကြောင်းအရာတွေကိုသူဟာရေးသားထားတဲ့အရာဖြစ်တယ်ရိုမာဩစာအခန်းကြီး1အေဖေဩစာအခန်းကြီး1 19ဖိလိပ္ပိ3:20 73တမန်တော်73စတဲ့အဖြစ်ပေါ့ 만물을 복종케 하시는 그리스도는 어제나 오늘이나 내일이나 영원히 동일하십니다. တက်ရှိတတော်အားလုံးကနာခံတော်မူတော့သူ့ရဲ့နာမကိုနာခံတော်မူတော့သူခရစ်တော်စင်ကတော့မနေ့ယနေ့ခြောက်ရအစင်ပြအစင်မြဲတည်တော်မူတဲ့ဖခင်မပြောင်းမလဲတည်ရှိတဲ့ဖခင်ဖြစ်ပါတယ် 자, 결론적으로 우리가 미얀마에 빛의 망대를 세워야 됩니다. ဒီကုန်းအနေဖြင့်ပြောရမယ်ဆိုတော့ကျွန်တော်တို့ကမြန်မာပြည်အတွက်အလင်းကိုထွန်းလင်းစေတဲ့ဂင်းမြော်စင်ကိုတိဆောက်ဖို့အတွက်လိုတယ် 여러분이 곧 빛의 망대입니다. တင်တို့ကိုယ်တိုင်ကအလင်းကိုထွန်းလင်းစေမဲ့ဂင်းမြော်စင်ဖြစ်ပါတယ် 여러분이 있는 현장에 지역에 빛의 망대를 세워야 됩니다. တင်တို့ရှိတဲ့သာသနာကွင်းထဲမှာအလင်းကိုထွန်းလင်းစေမဲ့အလင်းရဲ့ဂင်းမြော်စင်ကိုတိဆောက်ဖို့အတွက်လိုပါတယ် 실제로 어떻게 세우면 좋겠습니까? လက်တွေ့ကျကျဘယ်လိုမျိုးကျွန်တော်တို့ကကိုကရှိတဲ့နေရာထဲမှာဂင်းမြော်စင်ကိုတိဆောက်မလဲ 어렵지 않습니다. 여기 있는 모든 분들, 렘넌트들까지 누구나 다 할 수 있어요. လောကမခက်ခဲဘူးဒီနေရာထဲမှာရှိတဲ့လူတွေအားလုံး remnant တွေအထိကလေးတွေအထိအားလုံးကိုလုပ်တိဆောက်နိုင်တဲ့အရာဖြစ်တယ် 빛의 망대를 실제로 어떻게 세웁니까? အလင်းရဲ့ဂင်းမြော်စင်ကိုလက်တွေ့ကျကျဘယ်လိုမျိုးတိဆောက်မလဲ 첫 번째, 내가 누군지를 알고 믿는 것이 빛의 망대를 세우는 첫 번째입니다.
ပထမအချက်အနေဖြင့်ဆိုငါကဘယ်သူလဲဘယ်သူကိုယုံကြည်တဲ့ဘယ်သူလဲဘယ်လိုမျိုးပုံကိုလဲဆိုတဲ့အရာကိုယုံကြည်တဲ့အရာကပထမအဆုံးတော့အလင်းရဲ့ကိမျက်စင်တိဆောက်ခြင်းပထမအချက်ဖြစ်တယ် 저와 여러분 누굽니까? 우리의 정체성을 알고 믿는 것이 빛의 망대를 세우는 거예요. တင်းနဲ့ကျွန်တော်တို့ကဘယ်လိုမျိုးလူပါလဲကိုကကိုသိပြီးမှအလင်းရဲ့ကိုယ့်ရဲ့ identity ကိုသိပြီးမှအလင်းရဲ့ကိမျက်စင်ကိုတိဆောက်ဖို့တက်ဖြစ်တယ် 여러분 혹시 가난하고 무식하고 배경이 없어도 괜찮습니다. တင်းတို့ဒီအကေရွေပညာမတတ်ဘူးပြီးတော့ဆင်ရဲတယ်အနောက်ခံမရှိဘူးဆိုရင်ကိစ္စမရှိဘူး 저와 여러분은 성삼위 하나님의 이름으로 구원받은 하나님의 자녀입니다. ဒီနေ့ကျွန်တော်တို့ဆိုရင်ကတော့သုံးပါးဆိုဘုရားသခင်ရဲ့ဘုရားသခင်နာမတော်အပြင်ကေတင်ရှင်းခံရတော်မူတော့ဘုရားသခင်ရဲ့သားသမီးတွေဖြစ်တယ် 우리는 보좌의 축복을 누리는 복의 근원입니다. 복의 근원. ကျွန်တော်တို့ကပလင်တော်ထဲအကောင်းကြီးမင်္ဂလာကိုရရှိတော်မူတော့ကောင်းကြီးမင်္ဂလာရဲ့အရင်းမြစ်ဒီဖြစ်တယ် 부모님 원망 안 해도 되고 나라 원망 안 해도 됩니다. 우리는 복의 근원입니다. မိဘတွေကိုပုံကံပြောဆိုဆက်မလို့ဘူးနိုင်ငံတော်ကိုပုံကံပြောဆိုဆက်မလို့ဘူးကျွန်တော်တို့ဒီဟာကောင်းကြီးမင်္ဂလာတဲ့အရင်းမြစ်ပုဂ္ဂိုလ်တွေဖြစ်တယ် 나 한 사람만 응답받으면 됩니다. ငါတက်ရောက်တာလေဘုရားသခင်ဆရာနဲ့အဖြစ်ရပဲရတယ် 핑계 대지 말고 나의 한 사람만 응답받으면 나를 통해 가정, 우리나라 다 살 수 있습니다. အကြောင်းပြချက်ကိုမပေးပါနဲ့ငါတက်ရောက်တာလေဘုရားသခင်ဆရာနဲ့အဖြစ်ရတယ်ဆိုရင်ကတော့ကိုယ့်ရဲ့မိသားစုကိုယ့်ရဲ့ဒေတာပတ်ဝန်းကျင်တွေကိုနိုင်ငံကိုအသက်ရှင်စေမှာဖြစ်တယ် 베드로전서 2장 9절 여러분이 가는 곳마다 흑암과 재앙이 무너지는 여러분은 왕 같은 제사장입니다. ပေဒရုပထမဆဆအခန်းကျင်းနဲ့အပိုက်ငယ်ကိုထဲမှာတင်တို့တွေစင်ကတော့မောင်မိုက်ထဲကနေအလင်းကိုခေါ်တွင်းချင်းခါရတော့မတော့မြင်းစစ်စင်ရှိတော့ရစ်ပရောဟိတ်အမျိုးတွေဖြစ်တယ် 사도행전 1장 8절 여러분은 그리스도의 증인입니다. တမန်တော်ဝတ္ထုအခန်းကျင်း1ချက်တင်တို့တွေဟာခရစ်တော်ရဲ့တက်တယ်တွေဖြစ်တယ် 미얀마에서 땅 끝까지 살리게 될 그리스도의 증인이 바로 여러분입니다. မြန်မာပြည်ကနေမြေကြီးစွန်းတဲ့အသက်ရှင်စေနိုင်တော်မူတော့ခရစ်တော်ရဲ့တက်တယ်တွေကတင်တို့ကိုယ်တိုင်ဖြစ်တယ် 나는 하나님의 자녀요 복의 근원입니다. ငါဟာဘုရားသခင်ရဲ့သားသမီးဖြစ်တယ်ကောင်းခြင်းမင်္ဂလာရဲ့အရင်းမြစ်ဖြစ်တယ် 나는 왕 같은 제사장이요 세계복음하는 그리스도의 증인입니다. ငါဟာမြင်းစစ်စင်ရှိတော့ရစ်ပရောဟိတ်အမျိုးဖြစ်ပြီးမှယနေ့ရှင်ဘရင်တွေဖြစ်တယ် 아침에 눈을 뜨면 날마다 이 신앙 고백으로 여러분이 승리하시기 바랍니다. နာနဲ့တင်တို့တွေဟာအဲ့ရထိုင်မှာမူလင်းမျက်စိဖွင့်တာနဲ့တင်တို့ရဲ့ပါဇက်ထဲကနေဒီယုံကြည်ဝန်ခံခြင်းကိုဝန်ခံကြပါ 자, 빛의 망대를 두 번째 실제로 어떻게 세웁니까? အလင်းရဲ့ကင်းမြတ်ခြင်းကိုဒုတိယချက်အနေဖြင့်လက်တွေ့ကျကျဘယ်လိုမျိုးတည်ဆောက်မလဲ 하나님이 내게 주신 약속의 땅을 찾아야 됩니다. ဘုရားသခင်ကငါ့ကိုပေးလို့မတော့ဂတိထားတဲ့မြေကိုရှာဖို့အတွက်တော့အပ်တယ် 여호수아서 1장 3절 우리가 밟고 서 있는 그곳이 바로 하나님이 주신 약속의 땅입니다. ယေရှုမဆာခန်းချင်းနေအပိုင်ငယ်တုံးထဲမှာငါတို့ကသွားမဲ့နိမဲ့နေမြေဟာဘုရားသခင်ကဂတိထားတဲ့မြေဖြစ်တယ် 사도행전 27장 24절 같은 배를 타고 있는 모든 사람이 하나님 주신 약속의 땅입니다. ပြီးတော့တမန်တော်ထုတ်ခန်းချင်းဆက်ခွန်အပိုင်ငယ်24ပြီးတော့အတူတကွဒီလိုမျိုးလေစီးပိုးလို့နဲ့အတူတူလေစီးလက်ရှိနေတဲ့အဲ့ဒီနေရာအဲ့ဒီလေပေါ်ကိုယ်တိုင်ကဘုရားသခင်ကသူ့အတွက်ဂတိထားတဲ့မြေဖြစ်တယ် 시편 78편 70절 72절 다윗이 가진 그 기능이 바로 하나님이 주신 약속의 땅입니다. ဆာလံကျမ်းအခန်းချင်း98အပိုင်ငယ်90 92ထဲမှာဒါဝိဒ်ကရရှိပိုင်ဆိုင်ထားတဲ့သူ့ရဲ့ကျွမ်းကျင်မှုအရာကဘုရားသခင်ကပေးတဲ့သူ့ရဲ့မြေဖြစ်တယ် 나와 관계된 모든 현장, 나와 관계된 모든 사람, ငါနဲ့ပတ်သက်တဲ့ယင်းနဲ့တာနာကွေးအားလုံးမိမိနဲ့ပတ်သက်လက်ရှိနေတဲ့လူတွေအားလုံး 내가 가진 기능과 나의 직업, 그게 전부 하나님이 주신 나의 현장이요, 나의 선교지입니다. မိမိကပိုင်ကျွမ်းကျင်မိမိကပိုင်ဆိုင်ထားတဲ့ကျွမ်းကျင်မှုမိမိကိုပေးထားတော့ဘုရားသခင်ပေးထားတော်မူတော့လုပ်ငန်းခွင့်အရာအားလုံးဟာအဲ့ဒီအရာတွေအားလုံးဟာမိမိရဲ့တာသနာကွင်းဖြစ်ဘုရားသခင်ကငါတို့ကိုပေးထားတဲ့ကိုယ့်ရဲ့နေမြေဖြစ်တယ် 여러분 말씀을 많이 듣는데 은혜는 받는데 정말 내 마음에 언약으로 안 잡히는 분들 있죠.
တင်တို့စင်ကတော့နှုတ်ကပတ်တော်ကိုနားထောင်တယ်နှုတ်ကပတ်တော်နားထောင်တယ်ကောင်းခြင်းမင်္ဂလာသူထိခံစားရတယ်ဒါမဲ့လည်းကိုယ့်ရဲ့ပဋိညာဉ်အနေဖြင့်မကန်ဆွဲတဲ့လူတွေရှိတယ်မဟုတ်လား 왜 그렇습니까? ဘာကြောင့်ဒီလိုဖြစ်ရတာလဲ 살려야 될 현장이 없어서 그렇습니다. ဒီနေ့ကေတင်ရမယ့်သာသနာကွင်းကိုမမြင်နေတဲ့အချက်ကြောင့်မရှိနေတဲ့အတွက်ကြောင့်ဖြစ်တယ် 자, 터키에 지진이 나서 5만 명이 죽었습니다. ဒီနေ့တူရကီနိုင်ငံအထက်မှာငလင်လုတ်ပြီးမှလူတွေ9000လောက်သေသွားတယ် 아이고, 안 됐다, 불쌍하다. 그러나 지나가면 아무 나하고 상관없고 밥 맛있고 잠 너무 자라. တကယ်ကိုမဖြစ်ဘူးတကယ်ကိုအရန်ကိုတနာဖို့ကောင်းတယ်ဒီနှမျိုးဖို့ကောင်းတယ်ဒီတိုင်းပဲနားထောင်မယ်ဆိုရင်ကတော့ဒီလိုမျိုးပဲကြော်သွားမှာဖြစ်တယ် 근데 만약 여러분의 자녀나 여러분 가족이 터키에 있다면 그 뉴스 듣는 순간 여러분은 어떻겠어요? တကယ်လို့တင်တို့သားသမီးတွေစင်ကတော့အဲ့ဒီတူရကီနိုင်ငံအထက်မှာရှိနေတဲ့ဆိုရင်ကတော့တူရကီနိုင်ငံအထက်မှာငလင်လုတ်တယ်လို့ပြောတဲ့အခါမှာဘယ်လိုမျိုးခံစားမလဲ 충격이 돼가지고 막 전화하고 난리가 나겠지. တကယ်ကိုထိတ်လန့်ပြီးမှတကယ်ဖုန်းတွေကိုရှောက်ဆက်မှာဖြစ်တယ် 살려야 될 현장이 없으니까 말씀이 그냥 은혜 받고 지나가는 거예요, 계속. နေအသက်ရှင်စေမဲ့ကေတင်စေမဲ့တာသနာကွင်းကကိုကမတွေ့နေတဲ့အတက်ကြောင့်မရှိနေတဲ့အတက်ကြောင့်ဒီတိုင်းနှုတ်ကပတ်တော်ကတော့ကိုယ့်အတွက်ကောင်းခြင်းမင်္ဂလာသူ့အထိခံစားရတယ်ခွန်အားရတယ်ဒါမဲ့လည်းဒီတိုင်းပဲကိုယ့်ရဲ့ပဋိညာဉ်အနေဖြင့်မကန်ဆွဲဘဲနဲ့ဒီတိုင်းကြော်လွန်သွားစေ 미얀마 135종족이 우상과 영적 문제로 다 죽어가잖아요. မြန်မာပြည်135မြို့အထက်မှာဆိုတော့ရုပ်ထုယဉ်ကျေးမှုအထက်မှာအားလုံးဝိညာဉ်ပန်းဆရာတည်သွားလဲရှိနေတယ် 미얀마의 우리 후대들이 다 죽어가는데 우리에게 현장이 없습니까? မြန်မာပြည်ထဲမှာကျွန်တော်တို့နောက်မျိုးဆက်တဲ့အားလုံးကဝိညာဉ်ပန်းဆရာအနေဖြင့်တည်သွားလဲရှိနေတဲ့ဥစ္စာကျွန်တော်တို့ရဲ့တာနာကွင်းမရှိပဲဖြစ်မလား 우리는 복음 전하는 좋은 목사님, 선교사님 만나가지고 편안하게 신앙생활하면서 정말 잘 지내잖아요. ကျွန်တော်တို့ဆိုရင်ကတော့ဒီလိုမျိုးဧဝံဂေလိတရားကိုရရှိပြီးမှဧဝံဂေလိတရားကိုဝင်ငါပေးတဲ့တင်းအုပ်ဆရာတွေတာနာပြုဆရာတွေနဲ့တွေ့ဆုံပြီးမှကျွန်တော်တို့ဆိုရင်ကတော့တက်တောင့်တက်တာအဖြစ်နေထိုင်နေနေတာမဟုတ်ဘူး 그러나 လား 미얀마에는 이 복음을 한 번도 못 들어보는 사람들이 너무너무 많은데 우리에게 현장이 없습니까? ဒါမဲ့လည်းဒီမြန်မာပြည်ထဲမှာဒီဧဝံဂေလိတရားကိုမကြားတခါမှမကြားဘူးတဲ့နေမြေတွေအများကြီးရှိသေးတယ်ငါတို့အတွက်တာနာကွင်းမရှိဘူးဆိုတာဖြစ်နိုင်သလား 이 현장을 마음에 확정하고 주일날 예배를 한번 들으면서 말씀 들어보세요. 말씀이 전부 답입니다. ဒီကူကသွားမဲ့တာသနာကွင်းထဲကိုဘယ်နေရာမှာသွားမယ်ဆိုတဲ့အရာကိုစိတ်နှလုံးသားထဲမှာဆုံးဖြတ်ထားပြီးမှထည့်ထားပြီးမှတနင်္ဂနွေနေ့မှာအားလုံးဝတ်ပြုခြင်းကိုဘုရားသခင်ကိုဝတ်ပြုကိုယ်ကိုယ်ရှင်လုပ်ကြည့်ပါအဲ့ဒီအခါထဲမှာနှုတ်ကပတ်တော်အားဖြင့်အရာအားလုံးကအဖြေရရှိစေမှာဖြစ်တယ် 그러니까 이 약속의 땅을 가지고 주일날 예배 드리러 와야 돼요. ဂတိထားတဲ့မြေကိုကျွန်တော်တို့ဒီဟာဂတိတော်ကိုင်းဆွဲပြီးမှတနင်္ဂနွေနေ့မှာဘုရားသခင်စစ်မှာလာရောက်ပြီးမှဝတ်ပြုကိုယ်ကိုယ်ဖို့အတွက်လုပ်တယ် 이 약속의 땅을 가지고 매일 사모너를 지속해 보세요. 그게 빛의 망대를 세우는 겁니다. ဒီဂတိထားတဲ့မြေကိုဂတိတော်အားဖြင့်ကိုင်းဆွဲပြီးမှနေ့ရက်စဉ်တိုင်းတရက်3ခုကိုလုပ်ကြည့်ပါ 393의 능력이 내게 임하도록 393의 능력이 미얀마에 임하도록 393 기도가 빛의 망대를 세우는 겁니다. 3ခုတုံးကကျွန်တော်ရဲ့အထက်မှာတည်လာအောင်3ခုတုံးကကျွန်တော်ရဲ့တာနာကွန်းထဲမှာရောက်ရှိလာအောင်ဆုတောင်းခြင်းအပြင်ဒီအလင်းရဲ့ဒီမျိုးစင်ကိုတိဆောက်စေရဖြစ်တယ် 결론 내리겠습니다. 내가 누군지 아는 것이 빛의 망대를 세우는 겁니다. ဒီကုန်းပြောပါမယ်ငါကဘယ်သူလဲဆိုတဲ့အရာကိုသိတဲ့အရာကအလင်းရဲ့ဒီမျိုးစင်ကိုတိဆောက်ခြင်းအရာဖြစ်တယ် 두 번째, 하나님이 주신 약속의 땅, 현장을 찾아내는 것이 빛의 망대를 세우는 겁니다. ဒုတိယအချက်အနေဖြင့်ဆိုရင်ကတော့ဘုရားသခင်ကငါ့ကိုဂတိထားတဲ့နေမြေကဘယ်နေရာလဲဆိုတဲ့အရာကိုရှာရှင်းဟာဒုတိယအချက်ဒီမျိုးစင်ဖြစ်တယ် 세 번째, 그 약속의 땅을 가지고 주일 예배드리고 사모너를 지속하는 게 빛의 망대를 세우는 겁니다. တတိယအချက်အဲ့ဒီဘုရားသခင်ကပေးထားတဲ့ဒီမျိုးစင်ကိုရဲ့တာနာမြေကိုပဋိညာဉ်ကိုကန်ဆယ်ပြီးမှတနင်္ဂနွေနေ့လာရောက်ပြီးမှဝတ်ပြုကိုးကွယ်ခြင်းအပြင်393ဆွတ်တောင်းခြင်းဒီအရာဟာတတိယအချက်ဒီမျိုးစင်တိဆောက်ခြင်းအရာဖြစ်တယ် 네 번째, 393 기도를 24 누리는 것이 빛의 망대를 세우는 겁니다. စတုတ်ထချက်393ဆွတ်တောင်းခြင်းကို24နာရီရရှိပန်ဆိုင်လုံနိုင်တဲ့လူလုံဆောင်ခြင်းအရာဟာအလင်းရဲ့ဒီမျိုးစင်ဒုတိယစတုတ်ထချက်ဖြစ်တယ် 부활하신 그리스도 이름으로 승리하시기를 주님의 이름으로 축복합니다.
신변 참여라름으로 그리스도의 나마로 앞에 아우민칭을 야시세보 어때 예수 그리스도의 나마 앞에 감지 비바래. 기도하겠습니다. 이제는 우리 주 예수 그리스도의 은혜와 예수 그리스도의 지소란가. 하나님의 무한하신 사랑과 비아트케 아깐타메로 치치미다니까. 성령님의 충만하심, 나시노 원인도야 비와서 돌아배친디. 부활하신 그리스도 이름으로 성령의 충만함을 누릴 모든 하나님의 사람들 머리 위에 신변 참여라름으로 그리스도의 나마로 앞에 나시노 원인도에 두고 간유메 비아트케 루루 보마. 사랑하는 미얀마의 모든 제자들, 렘넌트들 미얀마 현장 위에 나시노 치dom으로 이님이마 비 드비로의 아로 비로미마 비 루라의 아로 보마. 이제로부터 영원 무궁토록 항상 함께 있을지어다. 아코니 아멘. 가라 아스미 디미디네 바세도 아멘. 아멘. 자, 우리 하나님께 영광 돌리고 우리 목사님 감사합니다. 저는 레코디마 피아트케 치먼자요. 비로 세울레 쓰든요. 자, 여러분들 오늘 말씀 잡고 여러분들이 꼭 기도하시면서 빛의 망대 역할을 잘 감당할 수 있길 바랍니다. 디니디 놀리는 디니고 간세비마 아니 알린의 김여스의 따운고 따운 제사 탄요될 루미아 피세포트 묘림바네. 자, 우리 포럼 잠깐 하도록 하겠습니다. 포럼 끝날 릴록자요. 우리 장가인 목사님 포럼 해주세요. 사마장의 포럼 록바네. ဖခင်ရဲ့ကျေးဇူးတော်အရင်ပဲချီးမွမ်းပါတယ်ဒီနေ့ 우선 하나님의 공아 은혜에 되게 야바네. 감사합니다. 오늘 말씀의 통해서 많이 은혜 받았습니다. ပထမအချက်ကတော့ဒီယေရှုရဲ့ရှင်ပြန်ထမြောက်ခြင်းကကျမတို့ရှင်ပြန်ထမြောက်ခြင်းနေရာမှာမာကုအထက်ခံမပါတဲ့ပေါလုစီမှာလည်းအတူတူဖြစ်တယ်ဆိုတဲ့အရာကကျမတို့နဲ့အတူယေရှုရဲ့ရှင်ပြန်ထမြောက်ခြင်းတကူကအတူဖြစ်မယ်ဆိုတဲ့အရာကိုဂတိတစ္ဆာပေါ့နော်ကျမတို့ပို့ပြီးမှနားလေသွားတယ် 우선 첫 번째로는 오늘 마가 다락방에 역사하셨던 그 부활하신 그 주님의 역사가 그 마가 다락방에 없었던 그 바울에게도 그 신앙에 믿는 그 바울에게도 그 똑같은 그 현장에 일어나는 것처럼 그 부활하신 주님이 부활의 신앙으로 오늘 우리도 그 바울가 받았던 마가다락방에 받았던 그 응답 바울가 받았던 것처럼 바울이 받았던 것처럼 우리도 똑같은 받을 수 있구나라는 것을 다시 확신한 마음이 받았습니다. ကျမတို့နဲ့လည်းတစ်ထပ်ဒီမာကုအထက်ခံခဲ့တော့ကျမတို့နဲ့လည်းတစ်ထပ်ဒီရှိမယ်ဆိုတဲ့အရာကိုပို့ပြီးမှရှင်းလင်းစွာနားလေသွားတယ် 마가다락방에 일어나는 것처럼 우리에게도 똑같은 역사가 일어날 것이다라고 다시 확신이 와닿습니다. နောက်တစ်ချက်ကတော့ရှင်ပြန်ထမြောက်ခြင်းတကူရရှိတဲ့သူကဘယ်လိုမျိုးအောင်မြင်ခြင်းရတယ်လဲဆိုလို့ရှိရင်အပြည့်ရဲ့တကူစာတန်ရဲ့တကူငရေရဲ့တကူကျင့်ချင်းအမင်္ဂလာရဲ့တကူအလုံးကိုချုပ်ဖြတ်ဖြစ်စီနိုင်တယ်ဆိုတဲ့အရာကိုရတယ် 두 번째로는 အဲ့ဒီတကူကိုအောင်မြင်နိုင်တယ် 예, 부활하신 그 주님이 지옥의 권세, 죽음의 권세, 지옥의 권세, 사단의 권세, 이 권세들이 우리도 이겼다라는 것을 다시 말씀을 통해서 받았습니다. ပြီးတော့ရှင်ပြန်ထမြောက်ခြင်းတကူထဲမှာချစ်ချင်းမေတ္တာပေါ့နော်ချစ်ချင်းမေတ္တာကိုလည်းရရှိသွားတယ်ပြီးတော့ယုံကြည်အဲ့ဒါကိုယုံလိုက်တဲ့အခါမှာကျမတို့ကကေတင်ချင်းကိုလည်းရမယ်ပြီးတော့ဖျားခင်နဲ့ကျွန်ုပ်နဲ့အတူရှိတယ်ဆိုတဲ့အရာကိုကျမတို့ရရှိတဲ့သူတွေကအလင်းရဲ့မျိုးစင်ဖြစ်မယ်ပေါ့ 그래서 끼묘신 알린의 끼묘신 하나님의 그 십자가에 못 박힌 그것은 하나님의 그 사랑 크신 사랑이다. 그것을 믿는 우리가 우리 안에는 그 그리스도가 계시고
그리고 그런 그리스도를 받았던 우리가 빛의 망대를 세워야 되는 책임감이 있구나라는 것을 다시 언약으로 붙잡았습니다. ကျမတို့ဒီရှင်ပြန်ထမြောက်ခြင်းတကူရတဲ့လူကစိတ်နှလုံးထဲမှာယေရှုခရစ်တော်ကျင့်ဝတ်လာမယ်ဝိညာဉ်တော်ရဲ့တကူကိုရရှိမယ်ပြီးတော့အဲ့ဒီတကူရရှိတဲ့သူကတက်တည်ဖြစ်မယ် 그리고 부활하신 그 주님이 믿는 우리가 하나님의 자녀가 되는 그 권세도 받았고, 그리고 우리가 증인의 삶으로 증인의 삶으로 살아야 되는 것이다라고 다시 붙잡았습니다. အဲ့ဒါဘယ်လိုသိမလဲဆိုလို့ရှိရင်တော့ရှင်ပြန်ထမြောက်ခြင်းကိုယ့်အထက်မှာယေရှုခရစ်တော်ကြွလာမယ်ကျင့်ဝတ်မယ်ဆိုတဲ့အရာကကျမတို့ကနှုတ်ကပတ်တော်အဖြစ်ကျမတို့သိမှာဖြစ်တယ် 그리고 우리가 어떻게 받으냐면이 우리가 말씀으로 우리 확신이 성령으로 말씀으로 우리를 확신하셨다라는 것을 다시 새로운 깨달았습니다. ယေရှုကိုယ်တိုင်ကသူကရှင်ပြန်ထမြောက်မယ်လို့ပြောတော်လဲပဲသူနောက်လိုက်တဲ့တပည့်တော်ဒီစီလိမ့်ပေးတဲ့အမျိုးသမီးရဲ့မာရိရဲ့ပြီးတော့အဲ့ဒါတွေကယေရှုပြောတဲ့စကားကိုတောင်မှလက်မခံနိုင်ဘူးပေါ့နော်ဒါပေမဲ့ယေရှုခရစ်တော်ကအဲ့ဒီနှုတ်ကပတ်တော်သူ့ရဲ့နှုတ်ထွက်စကားကနေပြောတဲ့အရာကဘယ်အချိန်မှဖြစ်လာမလဲဆိုတဲ့အရာကသူတည်ပြီးမှရှင်ပြန်ထမြောက်တဲ့တကူအဲ့ဒီအချိန်မှပဲနားလေတယ်ဆိုတာကိုတွေ့ရတယ်ပေါ့နော်ဒါကြောင့်မတပည့်တော်တွေကလည်းအဲ့ဒီဝိညာဉ်တော်ကျင့်ဝတ်တဲ့အခါမှာပဲဝိညာဉ်တော်ရဲ့လှုပ်ဆောင်မှုဝိညာဉ်တော်နဲ့အတူရှိချင်းဖြစ်တဲ့အခါမှာကြောက်ရွံ့ခြင်းမရှိဘဲနဲ့ပေါ့နော်ဒီနေ့တက်တည်ခံနိုင်တယ်ပေါ့မာတုရဖြစ်တယ်ပေါ့ 그 နည်းနည်းတော့ပြော 주님이 이미 죽으시고 부활하실 것이다라는 것을 이미 말씀해 주셨는데 이 제자들이 다 안 믿었고 심지어 사도들 그리고 마리 같은 제자들도 심지어 안 믿었다. 그런데 그 사람들이 나중에 부활하신 예수님이 만나 그 성령이 임하실 때 그 사람들은 권능이 받고 자기의 목숨이 비복음에 의해서 이 선교자 될 때까지 그렇게 하셨다라는 것을 다시 말씀을 통해서 인내 많이 받았습니다. ယေရှုရဲ့ယေရှုခရစ်တော်တကယ်ပဲရှင်ပြန်ထမြောက်တယ်ဆိုတဲ့အရာကရှင်ပေးတတေဖန်ကလည်းသူမြင်ရတယ်ပေါ့နော်ပြီးတော့ဒီပေါလုကိုယ်တိုင်ကိုလည်းဒီယေရှုခရစ်တော်ရဲ့ရှင်ပြန်ထမြောက်ခြင်းအဖြစ်ပေါ့နော်ဒီတမန်တော်ခန်းကြီး9ရောက်သွားတဲ့အခါမှာယေရှုကတကယ်ပဲပြောင်းလဲစေတဲ့လူကိုပြောင်းလဲစေတဲ့တကူသူ့အထက်မှာရှိတယ်ဆိုတဲ့အရာကိုတက်တည်အနေနဲ့ကျမတို့ကိုမြင်စေတာဖြစ်တယ် 바울과 예수가 바울이 예수하고 만난 후에는 정말 이 주님의 증인으로 담대하게 쓰셨던 그것도 다시 보게 됩니다. 이해했습니다. နောက်ဆုံးအနေနဲ့မြန်မာပြည်မှာဧဝံဂေလိကိမျော်စင်ကိုတိဆောက်ဖို့လိုတယ်ဆိုတဲ့အရာကိုမြင်ရတယ်ကျမတို့ကိုယ်တိုင်ပေါ့နော်မြန်မာပြည်မှာရှိတဲ့သူတွေကဒီဧဝံဂေလိကိမျော်စင်ကိုတိဆောက်ဖို့လိုတယ်ဆိုတဲ့အရာကိုနားလေရတယ် 그리고 우리 미마에 있는 제자들이 우리가 이 빛의 망대를 정말 세워야겠다고 마음을 먹었습니다. ကျမ်းစာကြောင်းတက်တဲ့သူတွေရောကျမတို့မှုတော်ဆောင်နေတဲ့သူတွေအားလုံးဟာတိဆောက်နိုင်တယ်ပေါ့နော်ကျမတို့ကိုယ်တိုင်ကအခုတိဆောက်ဒီနှုတ်ကပတ်တော်ကိုကြားတဲ့သူတွေအားလုံးဟာတိဆောက်နိုင်တယ်ပေါ့နော်ဘယ်လိုတိဆောက်ရမလဲဆိုတာငါကဘယ်သူလဲတိတဲ့သူကတိဆောက်နိုင်တယ်ဘယ်သူကိုယုံနေတာလဲကျွန်တော်ကိုယ်တိုင်ကဘယ်သူကိုယုံနေတာလဲပြီးတော့ကျွန်တော်
ကျွန်ုပ်တို့ကဘယ်သူတွေကိုပြန်ပြီးမှလက်ဆင့်ကမ်းပေးရမလဲဆိုတာကိုပို့ပြီးမှနားလည်လာမယ်ပေါ့နော်ကိမျောစင်ဒီမျောစင်ကိုတိဆောက်တဲ့သူတွေကအလင်းကိုတိပြီးမှအလင်းရှင်ကဘာကိုလိုအပ်တယ်လဲဆိုတာကိုနားလည်မှာဖြစ်တယ်ဆိုတာကိုနားလည်ရပါတယ်ကျေးဇူးတင်ပါတယ် 그 빛의 망대를 아까 목사님께서 다 우리 여기에 렘넌트들까지 세울 수 있다라는 말씀 것처럼 우리 여기에 참석하는 모든 사람들이 내가 나의 정체성을 잘 알고 첫 번째로는 나의 정체성을 확신하게 알아야 된다. 그것은 내가 하나님의 성삼위 하나님의 자녀다. 그리고 부활의 신앙으로 우리가 그 393의 기도로 우리의 빛의 망대를 세워야 된다고 말씀 붙잡았습니다. 아멘. 감사합니다. 우리 마지막으로 우리 RBC에서 포럼해 주세요. ABC trong hạ sẽ forum lúc bị bỏ. 그래서 저렇게 너무로 심하고 드니스 호다 때문에 저 공화에 실어 열리고 내가 폰 놓치 말이에요. 바텀아 전에 신장 참여로 모두 슈크로 하는 롱테레네 번호 가져가 먹고 어택하는 마 다시나고 이러 비야 그래서 공화에 실어요. 첫 번째로는 부활하신 예수님이 그 2000년 전에 마가다라방에서 역사하셨다라는 것입니다. 그 신대가는 신장 참여로 모두 슈크로 하는 자 코치지 아무 비례 실에서 공화에 실어요. 두 번째로는 부활하신 주님이 지금도 역사하고 계신다라는 것을 붙잡았습니다. 이 비아드 슈크로 하는 제린세 보여 더 필요해. 내가 가르마디 컴퓨터 참여층을 해도 곱실에서 공화에 실어요. 주님이 모든 사람들에게 구원하기 위해서 그리고 그 십자가에 죽으신 부활하신 것은 우리에 위해서 능력이다라는 것을 붙잡았습니다. 이 신대가는 신장 참여로 모두 슈크로 하는 노로 테마스 예실에서 공화에 실어요. 죽으시고 부활하신 그 주님이 지금 우리와 함께 우리의 안에 계신다라는 것을 붙잡았습니다. 예, 저노로 미마비아도 링고 총링세고도 김여신고를 뒤서야면서 공화에 실어요. 우리가 미마 나라를 살리기 위해서 빛의 망대를 세워야 된다고 붙잡았습니다. 노선체는 미마비레마서 이것도 세도지 혼인야사가 대손내시래 이렇게 손내를 혼인을 리보에도 우리냐사 필요하면서 공화에 실어요. 지지리고. 세하염냐는 미마 나라의 모든 영혼들이 죽어가고 있는데 그 영혼들을 살리기 위해서 우리가 빛의 망대를 세워야겠다고 말씀을 붙잡았습니다. 아멘.